ଘାସ ଚାଷ୍ କରିକରି ପାଇବେ 35,000 ଟଙ୍କା ପ୍ରତି ଏକଡ଼। ହଁ ଆଜ୍ଞାମାନେ, ଆପଣ ଭି ଗାଈମାନଙ୍କର୍ ଲାଗି ଆମେ ଆଗର୍ ଭିଡ଼ିଓରେ ବନେଇଥିଲାଁ ଯେ ଗୋପାଲନ ବା କାମଧେନୁ ଯୋଜନାରେ କେନ୍ତା ଆପ୍ଲାଏ କରବେ। ଆଉ କାମଧେନୁ ଯୋଜନା ଆପ୍ଲାଏ କରି ସାରଲା ପରେ ଆମେ ଗାଈମାନଙ୍କର୍ ଲାଗି ଘାସ ଯୋଗେଇକରି କେନ୍ତା 35,000 ପାଏମା, ସେଥିର୍ ଭିଡ଼ିଓ ଏ। ଆସୁନ୍ ଦେଖମା କେନ୍ତା ଆବେଦନ କର୍ମା ଯେ। ଇ ଯୋଜନାକେ ଆବେଦନ କରବାର୍ ଲାଗି ହେଲେ ଆମକୁ ଗୁଗୁଲ୍ କ୍ରୋମ୍ରେ ଫାର୍ଷ୍ଟ ଟାଇପ୍ କରବେ ଗୋ ସୁଗମ ବୋଲି। ଗୋ ସୁଗମ ଲେଖ୍ଲା ପରେ ଇ ୱେବସାଇଟ୍ଟା ପଲେଇ ଆସ୍ବା। ଆଉ ମୁଇଁ ଇ ୱେବସାଇଟ୍ର ଲିଙ୍କଟା ଡେସ୍କ୍ରିପସନ୍ରେ ବି ଦେଇଦେମି। ଆସିଗଲା ପରେ ଇନ ସାଇଡ଼୍ରେ ଲେଖା ହେଇଛେ ଲଗ୍ଇନ୍ ବୋଲି। ଦେଖୁନ୍, ଲଗ୍ଇନ୍ରେ ଆପଣ କ୍ଲିକ୍ କରବେ। ଲଗ୍ଇନ୍ରେ କ୍ଲିକ୍ କଲା ପରେ ମୁଇଁ ଆଗର୍ ଭିଡ଼ିଓରେ ଦେଖେଇଥିଲି ରେଜିଷ୍ଟର ନାଉ ବୋଲି। ଯଦି ଆପଣଙ୍କର ଆଇଡି ନିନ ହେଲେ ରେଜିଷ୍ଟର ନାଉରେ କ୍ଲିକ୍ କରବେ। ରେଜିଷ୍ଟର ନାଉରେ କ୍ଲିକ୍ କଲା ପରେ ଆପଣଙ୍କର ନାଁ, ମୋବାଇଲ୍ ନମ୍ବର, ଆପଣଙ୍କର ଗାଁ ନାଁ ଲେଖିଦେବେ, ପାସୱାର୍ଡ଼ ଟାଇପ୍ କରିଦେବେ ଆଉ ରେଜିଷ୍ଟର କରି ପକାବେ। ରେଜିଷ୍ଟର କଲା ବେଲେ ଓଟିପି ଆସ୍ବା ମୋବାଇଲ୍ରେ। ଓଟିପି ଆଇଲା ପରେ ଭେରିଫାଏ କରିକରି ରେଜିଷ୍ଟର କରି ପକାବେ। ଯେହେତୁ ଆମର୍ ଆଇଡି କ୍ରିଏଟ୍ ହେଇଯାଇଛେ, ଆମେ ଡାଇରେକ୍ଟ ବ୍ୟାକ୍ ଟୁ ଲଗ୍ଇନ୍ କର୍ମା। ବ୍ୟାକ୍ ଟୁ ଲଗ୍ଇନ୍ କର୍ମା ବେଲେ ଇନ ଆପଣଙ୍କର ମୋବାଇଲ୍ ନମ୍ବର କହିଛେ, ଯେନ୍ ନମ୍ବର ରେଜିଷ୍ଟର ହେଇଗଲା ସେ ନମ୍ବରଟା ଇନ ମୋବାଇଲ୍ ନମ୍ବର। ଇନ ଏଣ୍ଟର ପାସୱାର୍ଡ଼ କହିଛେ, ଇ ଜାଗାରେ ପାସୱାର୍ଡ଼ କାଣା ଅଛି ଯେ ଟାଇପ୍ କରିଦେବେ। ପାସୱାର୍ଡ଼ ଟାଇପ୍ କରିଦେଲା ପରେ ଇ ଜାଗାରେ ଏଣ୍ଟର କ୍ୟାପଚା ଲେଖା ହେଇଛେ। କ୍ୟାପଚା ଯେନ୍ତା ଲେଖା ଅଛି ସେ ହିସାବେ କ୍ୟାପଚାଟାକେ ଲେଖିଦେବେ। କ୍ୟାପଚା ଭରିଦେଲା ପରେ ସାଇନ୍ ଇନ୍ରେ କ୍ଲିକ୍ କରବେ। ସାଇନ୍ ଇନ୍ରେ କ୍ଲିକ୍ କଲା ପରେ ଆମେ ଦେଖୁନ୍ ଆମର୍ ଗୋପାଲନ ଯୋଜନା ଆପ୍ଲାଏ କରି ସାରିଛୁଁ। ଆମେ ନୂଆ ଯୋଜନା ଆମର୍ ଆପ୍ଲାଏ କରବାର୍ ଅଛି, ସେଥିର୍ ଲାଗି ନୂଆ ଯୋଜନା ବା ଘାସ ଚାଷ୍ କରବାର୍ ଲାଗି, ସେଥିର୍ ଲାଗି ସ୍କିମ୍ ଆଣ୍ଡ ସର୍ଭିସ୍ ଯେନ୍ ଲେଖା ହେଇଛେ, ଇଥିରେ କ୍ଲିକ୍ କର୍ମା। ସ୍କିମ୍ ଆଣ୍ଡ ସର୍ଭିସ୍ରେ କ୍ଲିକ୍ କଲା ପରେ ଏନିମଲ୍ ହଜବେଣ୍ଡ୍ରି ଲେଖା ହେଇଛେ, ଇଥିରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ତଲକେ ଆସିଯିବେ। ଇନ ସେକେଣ୍ଡ ପେଜ୍ ଥି ଅଛେ, 2 ନମ୍ବର ପେଜ୍ ଯେନ୍ ଲେଖା ହେଇଛେ, ସେଥିରେ କ୍ଲିକ୍ କରବେ। 2 ନମ୍ବର ପେଜ୍ ଆସିଗଲା ପରେ ଦେଖୁନ୍, ଫୁଡ୍ ଏଣ୍ଟରପ୍ରେନରସିପ୍ ଯେନ୍ ଲେଖା ହେଇଛେ, ସେଥିରେ ଆମେ କ୍ଲିକ୍ କର୍ମା। ସେଥିରେ କ୍ଲିକ୍ କଲା ପରେ ଇନ ଦେଖିଦଉନ୍, ଆପଣଙ୍କର ଆଧାର ନମ୍ବର କହିଛେ। ଆଧାର ନମ୍ବର ଇନ ଦେଇକରି ଭେରିଫାଏ କରବେ। ଭେରିଫାଏ କଲା ବେଲେ ଆପଣଙ୍କର ଆଧାରରେ ଯେନ୍ ମୋବାଇଲ୍ ନମ୍ବର ଲିଙ୍କ୍ ଥିବା, ସେଥିରେ ଓଟିପି ଆସିଯିବା। ମୁଇଁ ଫଟାଫଟ ଦେଇକରି ଭେରିଫାଏ କରିଦେଉଛେଁ, ଦେଖୁନ୍ ଆପଣ। ଓଟିପିଟା ଭେରିଫାଏ କରିଦେଲା ପରେ ଇନ ଦେଖିଦେବେ, ଆପଣଙ୍କର ନାଁଟା ଆସିଯିବା, ମୋବାଇଲ୍ ନମ୍ବର ଆସିଗଲା, ଡେଟ୍ ଅଫ୍ ବାର୍ଥ ଆସିଯିବା। ଡେଟ୍ ଅଫ୍ ବାର୍ଥ ଆସିଗଲା ପରେ କ୍ୟାଟେଗୋରୀ କହିଛେ, ଆପଣ ST, SC, OBC କାଣା ଯେ ସିଲେକ୍ଟ କରିଦେବେ। ମୋରଟା ଯେହେତୁ OBC, OBC select କରିଦେଲି ମୁଇଁ। ଇନ ତାଙ୍କର ଫାଦର ନାଁ ବା ହଜବେଣ୍ଡ ନେମ୍ କହିଛେ, ହଜବେଣ୍ଡ ନେମ୍ ଦେଇଦେବେ। ହଜବେଣ୍ଡ ନେମ୍ ଦେଇଦେଲା ପରେ ଇନ ଡିଫରେଣ୍ଟଲି ଏବୁଲ୍ ଲେଖା ହେଇଛେ, ଯଦି ବିକଲାଙ୍ଗ ଅନ୍ ବେଲେ ୟେସ୍ କରବେ, ନାଇଁ ହେଲେ ନାଇଁ କରିଦେବେ। ଆଉ ଇ ଜାଗାରେ ଚୁଜ୍ ଫଟୋ ଯେନ୍ କହିଛେ, ଇ ଜାଗାରେ ଆପଣଙ୍କର ଫଟୋ ଦେବେ, 1 MB ଭିତରେ JPG କିମ୍ବା PNG ହେଇଥିଲେ ବି ଚଲବା। ମୁଇଁ ଦେଇକରି ଆପଣଙ୍କୁ ଫଟାଫଟ ଦେଖେଇ ଦଉଛେଁ। ସବୁ ଭରି ଦେଲା ପରେ ତଲକେ ପଳେଇ ଆଇବେ, କମ୍ୟୁନିକେସନ୍ ଆଡ୍ରେସ୍ରେ ଲେଖା ହେଇଛେ ଦେଖୁନ୍। ଯଦି ଆପଣଙ୍କର ଆଧାରରୁ ନେଇଯିବା ଅଟୋମେଟିକ୍ ବେଲେ ଠିକ୍ କଥା, ନାଇଁ ହେଲେ କମ୍ୟୁନିକେସନ୍ ଆଡ୍ରେସ୍ରେ ଆପଣଙ୍କର ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେବେ। ଡିଷ୍ଟ୍ରିକ୍ଟ ସିଲେକ୍ଟ କଲା ପରେ ଆପଣଙ୍କର ବ୍ଲକ୍ କେନ୍ଟା ଯେ ବ୍ଲକ୍ ସିଲେକ୍ଟ କରିଦେବେ। ବ୍ଲକ୍ ସିଲେକ୍ଟ କଲା ପରେ GP କିମ୍ବା ୱାର୍ଡ଼ ଯେନ୍ କହିଛେ, GP select କରିଦେବେ କି ଗ୍ରାମ ପଞ୍ଚାୟତର ଆପଣ ଯେ ପଞ୍ଚାୟତ ସିଲେକ୍ଟ କଲା ପରେ ଆପଣଙ୍କର ଭିଲେଜ୍ ଯେନ୍ଟା ଭିଲେଜ୍ ସିଲେକ୍ଟ କରିଦେବେ। ଆଉ ଏଇ ଜାଗାରେ ଫେର୍ ଥରେ ଆଡ୍ରେସ୍ ଭରିଦେବେ। ଆଡ୍ରେସ୍ ଭରିଦେଲା ପରେ ସେଭ୍ ଆଣ୍ଡ ନେକ୍ସଟ ଯେନ୍ ଲେଖା ଅଛି, ସେଥିରେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଆପଣଙ୍କୁ ନେକ୍ସଟ ପେଜ୍କେ ନେଇଯିବା। ନେକ୍ସଟ ପେଜ୍ରେ ଆପଣଙ୍କର ସ୍କିମ୍ ଆଣ୍ଡ ଇନଫର୍ମେସନ୍ ନାଁରେ ଭରବାର୍କେ କହିଛେ। ଡିଷ୍ଟ୍ରିକ୍ଟ କେନ୍ ଡିଷ୍ଟ୍ରିକ୍ଟ ଯେ ସିଲେକ୍ଟ କରିଦେବେ, ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ। ବ୍ଲକ୍ ସିଲେକ୍ଟ କରିଦେବେ, କେନ୍ ବ୍ଲକ୍ରେ ଆପଣଙ୍କର ଜାଗାଟା ଅଛି, ଆକ୍ଚୁଆଲ୍ ଯେନ୍ ଜାଗାରେ ଆପଣ ଚାଷ୍ କରବେ ସେ ଜାଗାର ଆଡ୍ରେସ୍ଟା ଇନ ଭରବେ। ଇନ ଆପଣଙ୍କର GP କେନ୍ଟା ଯେ ସିଲେକ୍ଟ କରବେ, ଆଉ ଗାଁ କେନ୍ ଗାଁ ଥି ଚାଷ୍ କରବେ ସେଟା ସିଲେକ୍ଟ କରବେ। ଆପ୍ଲିକାଣ୍ଟ ଟାଇପ୍ କହିଛେ, ଆପ୍ଲିକାଣ୍ଟ ଟାଇପ୍ରେ ଗ୍ରୁପ୍ ବା SHG ଗ୍ରୁପ୍ରେ କରୁଛନ୍। ଯଦି ଗ୍ରୁପ୍ରେ କରୁଛନ୍ ଗ୍ରୁପ୍ କରବେ, ନାହେଲେ ଏକଲା କରୁଥିଲେ ଇଣ୍ଡିଭିଜୁଆଲ୍ ସିଲେକ୍ଟ କରବେ। ଏଜ୍ ଅଫ୍ ଆପ୍ଲିକାଣ୍ଟ କହିଛେ, ବୟସଟା ଲେଖିଦେବେ। ଅକୁପେସନ୍ ଅଫ୍ ବେନିଫିସିଆରୀ କହିଛେ, ବେନିଫିସିଆରୀ କାଣା କରସନ୍ କହିଛେ, ଆଉ ସିମ୍ପଲି ଫାର୍ମର ଲେଖିଦେମା। ଫାର୍ମର ଲେଖିଦେଲା ପରେ ଏଜୁକେସନାଲ୍ କ୍ୱାଲିଫିକେସନ୍ କହିଛେ, କେତେ ପଢ଼ିଛନ୍ କହିଛେ। ଇନ ସିମ୍ପଲି ଆମେ ଯେତେ ପଢ଼ିଛୁଁ ସେଟା ଭରିଦେମା। ଏନୁଆଲ୍ ଇନକମ୍ କହିଛେ, ଇଟା ସବୁ ନି ଭରଲେ ବି ଚଲବା। ନମ୍ବର ଅଫ୍ ଫ୍ୟାମିଲି ମେମ୍ବର୍ସ କହିଛେ, ନି ହେଲେ ବି ଚଲବା। ନମ୍ବର ଅଫ୍ ଲାଇଭ୍ ଷ୍ଟକ୍ କହିଛେ, ଲାର୍ଜ ଆନିମଲ୍, ଯଦି ଆମର୍ ପାଖେ କେତେଟା ଗାଏ ଅଛନ୍ ଯେ କହିଛେ, ଆମର୍ନ ଯୁଡ଼େ ବଡ଼୍ ଗାଏ ଅଛନ୍, ଦୁଇଟା ବଡ଼୍ ଗାଏ ଅଛନ୍, ଆଉ ସ୍ମଲ୍ ଆନିମଲ୍ କହିଛେ, ଯେନ୍ତା ବାଛୁରୀ ବା ବାଛୁରୀକେ କହିଛେ, ବା ଛେଲ୍ ଛୁଲା କିଛି ଯଦି ରଖିଛନ୍, କେତେଟା ଅଛନ୍ କହିଛନ୍, ବେଲେ ଆମର୍ ପାଖେ ସିମ୍ପଲି ଗୁଟେ ଅଛେ, ଗୁଟେ ଭରିଦେମା। ଆଉ whether member milk producer cooperative society କହିଛେ, ଯଦି ଆପଣ କୋଅପରେଟିଭ୍ ସୋସାଇଟିରେ କ୍ଷୀର ଦଉଛନ୍ ବେଲେ ୟେସ୍ କରବେ, ନାହେଲେ ନାଇଁ କରବେ। ମିଲ୍କ ୟୁନିଅନ୍, କେନ୍ ମିଲ୍କ ୟୁନିଅନ୍ ସିଲେକ୍ଟ କରବେ, କେନ୍ ଦେସନ୍ ଯେ। ଆପଣଙ୍କର ଯଦି ମିଲ୍କ ୟୁନିଅନ୍ରେ ଯଦି ନାଁ ନି ବାହାରବାର୍ ବେଲେ ସିମ୍ପଲି ଇନ ନୋ କରିଦେବେ। ନୋ କରିଦେଲେ ଇନ କିଛି ନି ମାଗି। ଆଉ ସୋର୍ସ ଅଫ୍ ଇରିଗେସନ୍ କହିଛେ, ଆପଣ ପାଏନ୍ କେନ୍ତା ଦେବେ, ସେ ଘାସରେ କେନ୍ତା ପାଏନ୍ ଦେସନ୍ ଯେ, ସେଥିର୍ଲାଗି କହିଛେ। ଆମେ ଲିଫ୍ଟ ପଏଣ୍ଟରୁ ଦେସୁଁ, ସେଥିର୍ଲାଗି ଲିଫ୍ଟ ପଏଣ୍ଟ ଲେଖିଦେମୁ। ଆପଣ ଯଦି ବୋର୍ରେ ଦଉଥିବେ, ବୋର୍ ୱାଟର୍ ବୋଲି ଲେଖିଦେବେ, ନାହେଲେ ପଣ୍ଡରୁ ଯଦି ଉଠେଇକରି ଦଉଛନ୍ ବେଲେ ପମ୍ପ ସେଟ୍ରେ ପଣ୍ଡରୁ ଉଠାସୁଁ ବୋଲି ଲେଖିଦେବେ। ଆଉ ତାପରେ ତଲକେ ପଲେଇ ଆଇବେ। ତଲକେ ପଲେଇ ଆସିଲା ପରେ ଲ୍ୟାଣ୍ଡ ଡିଟେଲ୍ସ କହିଛେ, କେତେ ନମ୍ବର ଖାତା ବା ପ୍ଲଟ୍ ନମ୍ବର ସେ ସବୁ ଇନ ଭରବେ। Whether land details available in ଭୁଲେଖ, ଯଦି ଆପଣଙ୍କର ନେଟ୍ ପଟା ଅଛେ ବେଲେ ୟେସ୍ କରବେ। ନେଟ୍ ଯଦି ପଟା ଅପଡେଟ୍ ଅଛେ, ୟେସ୍ କଲା ପରେ ଗେଟ୍ ଏରିଆ ଲେଖା ହେଇଛେ, ଗେଟ୍ ଏରିଆରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣଙ୍କର ତହସିଲ କେନ୍ଟା ଯେ ସିଲେକ୍ଟ କରବେ। ତହସିଲ ସିଲେକ୍ଟ କଲା ପରେ ରେଭିନ୍ୟୁ ସର୍କିଲ୍, RI କେନ୍ଟା ଯେ ଆପଣଙ୍କର ସିଲେକ୍ଟ କରବେ। RI select କଲା ପରେ ଆପଣଙ୍କର ଗାଁ କେନ୍ଟା ଯେ ଇନ ଟାଇପ୍ ଲେଖିଦେବେ। ଗାଁ ସିଲେକ୍ଟ କଲା ପରେ ଖାତା ନମ୍ବର କହିଛେ, ଖାତା ନମ୍ବର ସିଲେକ୍ଟ କରିଦେବେ। ଖାତା ନମ୍ବର ସିଲେକ୍ଟ କଲା ପରେ ପ୍ଲଟ୍ ନମ୍ବର କହିଛେ। ପ୍ଲଟ୍ ନମ୍ବରଟା ପଟାରୁ, ଏନ୍ତା ପଟାରୁ ଆନି ହେବେ, କେନ୍ ପ୍ଲଟ୍ ଥି କରବାର୍ ଲାଗି ଚାହୁଁଛନ୍ ଯେ ସେ ପ୍ଲଟ୍ ନମ୍ବରଟା ଲେଖିଦେବେ। ପ୍ଲଟ୍ ନମ୍ବର ଲେଖିଦେଲା ପରେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଆପଣଙ୍କରଟା କେନ୍ ନାଁ ଏ ଯେ ସେ ନାଁଟା ସିଲେକ୍ଟ କରବେ। ଆପଣଙ୍କର ନିଜର ନାଁ ଥି ଅଛେ କି ଆପଣଙ୍କର ବାପାର ନାଁରେ ଅଛେ, ସେଟା ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଯଦି ଆଉ ପ୍ଲଟ୍ ଦେବାର୍ ଲାଗି ଚାହୁଁଛନ୍, ଏଡ୍ କରବେ। ଏଡ୍ କରିକି ଫେର୍ ଥରେ ଗେଟ୍ ଏରିଆ କରବେ। ଆଉ ଫେର୍ ସେମ୍ ସେନ୍ତେ ହିଁ ଆପଣଙ୍କର ତହସିଲ ସିଲେକ୍ଟ କରବେ, RI select କରବେ। RI select କଲା ପରେ ଆପଣଙ୍କର ରେଭିନ୍ୟୁ ଭିଲେଜ୍, ଗାଁ ନାଁ ସିଲେକ୍ଟ କରବେ। ଗାଁ ସିଲେକ୍ଟ କଲା ପରେ ଆପଣଙ୍କର ଖାତା ନମ୍ବର ସିଲେକ୍ଟ କରବେ। ଖାତା ସିଲେକ୍ଟ କଲା ପରେ ଆପଣଙ୍କର ପ୍ଲଟ୍ ନମ୍ବରଟା, ଫେର୍ ସେନ୍ତି ହିଁ ପଟାକେ ପଲେଇ ଆଇବେ, ଜମି ପଟାକେ, ଆଉ କେନ୍ ପ୍ଲଟ୍ ଦେବାର୍ ଲାଗି ଚାହୁଁଛନ୍ ଯେ ସେ ପ୍ଲଟ୍ ନମ୍ବର କପି କରବେ। କପି କରବେ, ଓଇ ଜାଗାରେ ଫେର୍ ଥରେ ଦେଇଦେବେ ଆଉ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଫେର୍ ସେମ୍ ସେନ୍ତି ହିଁ କେନ୍ ନାଁରେ ଆପଣଙ୍କର ପ୍ଲଟ୍ ଅଛେ ଯେ କାର୍ ନାଁରେ, ସେଟା ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ତଲକେ ଆସିଯିବେ, ଲ୍ୟାଣ୍ଡ ଅଫ୍ ଲିଜ୍ କହିଛେ। ଲିଜ୍ରେ ନେବାର୍ ଲାଗି ଚାହୁଁଛନ୍ ବେଲେ ୟେସ୍ କରବେ। ଯଦି ଆପଣଙ୍କର ନାଁରେ ନିନ ବେଲେ ଲିଜ୍ ୟେସ୍ କରବେ, ଆଉ ନିଜର ନାଁରେ ଅଛେ ବେଲେ ନୋ କରିଦେବେ। କେତେ ଏକର୍ ଲାଗି ଆପଣ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ସେଟା ଇନ ବସାବେ। 0.25 ଡିସମିଲ୍ରୁ ନେଇକରି ଆପଣଙ୍କର 5 ଏକର୍ ଯାକ ଅଛେ। ଯେହେତୁ ଆମର 26 ଡିସମିଲ୍ ଅଛେ, ଆମେ 25 ଡିସମିଲ୍ କର୍ମା। 25 ଡିସମିଲ୍ କଲା ପରେ ଇନ କହିଛେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ। ତଲକେ ପଲେଇ ଆସିଲେ ଏଟା ବ୍ୟାଙ୍କ ଆକାଉଣ୍ଟ କହିଛେ, ଯେନ୍ଥିରେ ଆପଣଙ୍କର ସବସିଡି ପଇସାଟା ରିଲିଜ୍, ପଇସାଟା ପଡ଼େଇବା। ଗେଟ୍ IFSC କୋଡ଼୍ରେ କ୍ଲିକ୍ କରବେ, କେନ୍ ବ୍ୟାଙ୍କ ଏ ଯେ ସିଲେକ୍ଟ କରିଦେବେ। ବ୍ୟାଙ୍କ ନାଁ ସିଲେକ୍ଟ କରିଦେଲା ପରେ କେନ୍ ଜାଗା ଥି ଆପଣଙ୍କର ଆକାଉଣ୍ଟ ଅଛେ ଯେ ସେ ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେବେ। ଡିଷ୍ଟ୍ରିକ୍ଟ ସିଲେକ୍ଟ କଲା ପରେ ସର୍ଚ୍ଚ କରିବେ। ସର୍ଚ୍ଚ କଲା ପରେ କେନ୍ ବ୍ରାଞ୍ଚ ଯେ ଇନ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଆପଣଙ୍କର ଆକାଉଣ୍ଟ ନମ୍ବରଟା ଇ ଜାଗାରେ ଲେଖିଦେବେ। ଆକାଉଣ୍ଟ ନମ୍ବରଟା ଭରିଦେଲା ପରେ ଆକାଉଣ୍ଟ ହୋଲ୍ଡର ନେମ୍, କାର୍ ନାଁରେ ଆକାଉଣ୍ଟଟା ଅଛେ ଯେ ଆକାଉଣ୍ଟ ନାଁଟା ଲେଖିଦେବେ ଇନ। ନାଁ ଲେଖିଦେଲା ପରେ ସେଭ୍ ଆଣ୍ଡ ନେକ୍ସଟରେ କ୍ଲିକ୍ କରିବେ। ସେଭ୍ ଆଣ୍ଡ ନେକ୍ସଟରେ କ୍ଲିକ୍ କଲା ପରେ ଆପଣଙ୍କୁ ଡକୁମେଣ୍ଟ ମାନେ ଅପଲୋଡ଼ କରବାର୍ ଲାଗି କହେବା, ଯେନ୍ଥିରେ କି କହେଲା ଆପଣଙ୍କର ଆଧାର କାର୍ଡ଼ ଆଉ ଲ୍ୟାଣ୍ଡ ରାଇଟ୍ସ ଅଫ୍ ରେକର୍ଡ଼। ବେଲେ ଇ ଜାଗାରେ ପଟ୍ଟା ଅପଲୋଡ଼ କରବେ ଆଉ first page of bank account। ଇ ସବୁକେ ଫଟାଫଟ ଅପଲୋଡ଼ କରିଦେବେ JPG ବା PDFରେ, 2 MB ଭିତରେ ହେଲେ ଚଲବା, 2 MBରୁ ଏତକା ନି ହେବାର୍ କଥା, ନହେଲେ କମ୍ପ୍ରେସ୍ କରି ପକାବେ। ଇ ସବୁ PDF ଭରି ସାରିଲା ପରେ ସେଭ୍ ଆଣ୍ଡ ନେକ୍ସଟରେ କ୍ଲିକ୍ କରିଦେବେ। ସେଭ୍ ଆଣ୍ଡ ନେକ୍ସଟରେ କ୍ଲିକ୍ କଲା ପରେ ଆପଣଙ୍କୁ ପ୍ରିଭ୍ୟୁ ଆସବା, ସେଟା ଭଲସେ ଥରେ ପଢ଼ିଦେବେ। ଇ ଜାଗାରେ ଅପଲୋଡ଼ ହେବାର୍ ଲାଗି ଟିକେ ଟାଇମ୍ ନେସି, ୱେଟ୍ କରିଦେବେ। ୱେଟ୍ କଲା ପରେ ଏନ୍ତା ଖୁଲିଯିବା। ଇଟାକେ ଥରେ ପ୍ରିଭ୍ୟୁ କରିଦେବେ, ଭଲସେ ଭରଲେ କି ନି ଦେଖିଦେବେ। ଯଦି ଠିକ୍ ସେ ଭରିଛନ୍, ଆଇ ହିୟରବାଇରେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ସବମିଟ୍ରେ କ୍ଲିକ୍ କରିଦେବେ। ସବମିଟ୍ରେ କ୍ଲିକ୍ କରିଦେଲା ପରେ ଆପଣଙ୍କରଟା ସବମିଟ୍ ହେଇଯିବା। ଇ ସବମିଟ୍ ହେଲା କାଗଜକେ ଇନ ପ୍ରିଣ୍ଟ ଅଛେ, ପ୍ରିଣ୍ଟ ଅପସନ୍ରେ ପ୍ରିଣ୍ଟ କରିକିରି ଆପଣ ଆପଣଙ୍କର VS ଯେନ୍ ଅଛନ୍, ତାଙ୍କର୍ନ ସବମିଟ୍ କରବେ। ସବମିଟ୍ କଲା ପରେ କିଛି ଦିନ ପରେ ଆପଣଙ୍କର ଭେରିଫିକେସନ୍ ହେବା। ତାପରେ ଗୋ ହେଡ୍ ଲେଟର୍ ଆସ୍ବା। ଗୋ ହେଡ୍ ଲେଟର୍ ଆସ୍ଲା ପରେ ଆପଣ ଇ ଯୋଜନାର ଲାଭ ଉଠେଇ ପାରବେ। ଆଉ ତାପରେ ଆପଣଙ୍କର ଆକାଉଣ୍ଟରେ ପଇସା ପଡ଼ିଯିବା। ଏନ୍ତା 3 ବରଷରେ ପଇସା ପଡ଼ବା। ଏତେ ଦୂର ଆମର୍ ଭିଡ଼ିଓକେ ଦେଖବାର୍ ଲାଗି ଧନ୍ୟବାଦ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ। ଜୁହାର ଆଜ୍ଞା।